ནང་པའི་ཆོས་སྐུལ་ཚོགས་པའི་རིས་པ་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། བཀའ་དྲིན་ཆེ་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུ་རྒྱུ། ཐོ་རེ་ཟླ་བ་5་པའི་ཚེས་4་གཟའ་ཉི་མ། སྤྱི་ཟླ་ཇུན་ནི་ཏ་རིག་29། སན་ཌེ། ཐོ་རེ་སྐར་མ་སྐག་འདུག། འཕྲོད་པོ་མེ་ཆུ་འཕྲད་འདུག། མེ་ཆུ་འཕྲད་པ་འཆི་བའི་སྦྱོར། འཆི་བའི་སྦྱོར་བ་སྲོག་འཕྲོག་བྱེད་ཟེར་རེ། ཐོ་རེ་འཕྲོད་རྒྱལ་ལ་མེད་ད་ནོག་ཇུ་ལེ། ཡང་ཐོ་རེ་ཉི་མ་ལྕགས་སྦྲུལ། ཉིན་སྤར་ཟོན་ཉིན་སྨེ་བཞི་ལྗང་འདུག་ཇུ། ཐོ་རེ་བཞི་གསུམ་དམག་གི་ནམ་སྒོ་ནོག། ཡང་ཐོ་རེ་སྔ་ཏོག་གི་ཆུ་ཚོད་11་གི་སྟེང་ན་མེ་ལྷ་ཡོད་དེ་ནོག་ཇུ། ཀླུ་ཐེབས་མེད་ད་ནོག་ལེ། དེ་ནས་དར་ལྕོག་སྤར་ཅེས་ལ་ཐོ་རེ། སྔ་ཏོག་ཆུ་ཚོད་11་ཚུགས་པ་ས་བདག་བི་ཏི་འདུག། ཡོད་པ་སང་ཐོ་རེ་བདུད་རྩི་ཐུན་མཚམས་པོ་10་ནས་11་གི་གཞུང་ང་ཡོད་པ་སང་། བདུད་རྩི་ཐུན་མཚམས་ནང་ཁྱེལ་ཐུབ་བ་མི་ནུག། ཨིན་ནའང་དར་ལྕོག་སྤར་མཁན་ཡོད་ན་ཐོ་རེ་སྔ་ཏོག་ཆུ་ཚོད་11་གི་སྟེང་ནས་སྤར་དགོས་ཤེས་འདུག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་སེན་ཇུ། ཞིབ་གསལ་རང་རང་ཡུལ་ལ་རྩིས་པ་དཔོན་པོ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།